ເຮົາບໍ່ໄດ້ທຳລາຍໂລກ, ເຮົາບອກໃຫ້ທຸກຄົນລະຖິ້ມຄວາມສຸກຈອມປອມທາງໂລກ ແລະ ເດີນໜ້າສູ່ແຫຼ່ງກຳເນີດຊີວິດ. ມັນຕ້ອງໃຊ້ພະລັງຢ່າງມາກບົນເສັ້ນທາງນີ້. ມີແຕ່ມະຫາບຸລຸດເຖິງຈະເດີນໄດ້. ໃນໂລກອັນກວ້າງໃຫຍ່, ມືທັງສອງອຸ້ມບາດເອົາໄວ້ ແລະ ມີສະຕິຢູ່ທຸກຊົ່ວຂະນະຈິດ. ມັນກໍໄມ່ຕ່າງຈາກການເດີນບົນຄົມດາບ. ມະນຸດທີ່ຍັງໄມ່ຕື່ນນັ້ນ ມີຄວາມເປັນໄປໄດ້ວ່າ ເຂົາຈະທຳໃຫ້ຄອບຄົວສູງສົ່ງຂຶ້ນ, ແຕ່ວ່າກໍມີໂອກາດສ້າງຄວາມສູນເສຍເຊັ່ນກັນ, ເຊັ່ນດຽວກັບພິກສຸທີ່ຖືວ່າໂລກທັງໃບຄືຄອບຄົວ. ພິກສຸທີ່ຕື່ນແລ້ວນັ້ນ ຈະຍົກໂລກໃບນີ້ໃຫ້ສູງຂຶ້ນ. ຜ່ານຫ້ວງວັດຕະວາຍວົນນິວອນ ພະເມດຕາສັ່ງສອນຄົນທັນເທວະດາ.